ສະຫວັດດີທ່ານຜູ້ຊົມ ສະບາຍດີ ສະບາຍດີຍາມເຊົ້າພີ່ນ້ອງจ๋າ. ມາທາງນີ້ໄດ້ລ້າງເຫັດອີກແລ້ວແຕ່ລະມື້ ທັນທີໄປທັນທີມາ. ສະຫວັດດີຄຸນຍາຍ. ສະບາຍດີ. ເຮົາກໍມາແຕ່ວັດ ທາງຜູ້ໄປຫາເຫັດຢູ່ກຶມຕະປະຮອດກ່ອນ. ເອົາ ຄຸນຍາຍເມືອຕັກບາດ. ຜູ້ໃດພາເມືອຊະ? ແຕ່ກໍມາເມືອໃນລຸນ ລຸນບໍ່ໄດ້ໄປ ໄປແຕ່ແຊງກັບນາງວັນ. ອັນນີ້ຂອງໃຜຊະເຫັດນີ້? ຂອງນາງວອນອັນນີ້ນະ. ພາອອກມາດຳນາ. ຂອງແມ່ນ້ອງເມຍ. ເຂົາມາ ໄປຕັ້ງແຕ່ຕີ 4 ຕີ 5 ພຸ້ນ ພາວມາເຮັດກັບເຂົ້າໃຫ້ຄົນງານດຳນາກິນ ເພາະວ່າດຳນາບໍ່ທັນແລ້ວ ກໍເລີຍໄປແຕ່ເດິກມາແຕ່ເຊົ້າ. ເພື່ອໄປຫາລຳເກົ່າເຖົ້າພຸ້ນແຫຼະບໍ? ໄປຫາຊຸມື້ມັນກໍບານຊຸມື້ເດ້ພີ່ນ້ອງ ງົງບໍ່? ແທ້ນະ ຄົນນະກໍເລາະໃນປ່ານະກໍບໍ່ໄດ້ເວົ້າ ແຕ່ມັນກໍບານ ມັນລອດຫູລອດຕາຄົນໄດ້ຈັ່ງໃດ? ແທ້ກໍໄປບ່ອນເກົ່ານັ້ນ ມື້ວານກໍໄປໝ່ອງນີ້ ໄປເຖົ້າອີກແລ້ວ ມື້ນີ້ກໍໄປໝ່ອງນີ້ ມັນກໍບານຄືເກົ່າເນາະ. ແຕ່ພວກນີ້ນະ ມັນອັນນັ້ນ ເຫັນວ່າລູກໄຂ່ເຫັດລະໂງກລູກໃຫຍ່ໆແບບເນີ້ຍ ບາງລູກນະ ມັນຍັງບໍ່ທັນໄດ້ໂຜ່ອອກຈາກດິນເດ້. ໄດ້ຜູ້ລະດອກສອງດອກກໍມີ ແມວເຊີນໄດ້ສາມດອກ ເພິ່ນວ່າໄປຫາແທ້ນະ. ມັນແຕກອອກມາຕອນເຢັນມັນກໍຈູມແລ້ວ ພໍຈູມມື້ອື່ນມາມັນກໍບານ ເນີ້ຍ ອັນນີ້ນະ ຊ່ວງຄ່ຳໆນີ້ກໍອັນນີ້ແຫຼະ ຄ່ຳໆກໍຊ່ຳນີ້ ກໍບານແລ້ວ ອື່ນເຊົ້າມາກໍບານ. ມື້ນີ້ໄດ້ບໍ່ຫຼາຍ ໄດ້ແຄ່ນີ້ ພ້າວໄປພ້າວມາ ກໍຊິໄດ້ຫຼາຍຢູ່. ນີ້ແຕ່ດອກບານມັນພີ່ນ້ອງจ๋າ ເຫັດລະໂງກຂາວ ໄປຈີ່ດອກບານ. ມື້ວານນີ້ຄຸນຍາຍລາວໜຶ້ງ ດອກຕູມມັນນະ ແກງໃຫ້ທີມງານກິນ ດອກບານມັນລາວເອົາໄປໜຶ້ງ ຍັງຢູ່ໃນຕູ້ນະ. ເອົາ ເຂົາເອົາມາລາ ເຂົາບໍ່ໄດ້ໄປບໍ? ມີແຕ່ຊິໜຶ້ງ ຄັນມາ ຍັງບໍ່ທັນມາ. ກັບອີ່ລອຍມາແລ້ວ. ແລ້ວກໍມາເນາະ ໄປວັນກັບແຊງນີ້ກັນຊ່ວຍ. ອໍ ກໍສາວັນນະກໍໄປ ໄປກັບນາງແຊງ ນາງລຸນບໍ່ໄດ້ໄປເດ້. ນັ້ນເດ້ ມາແລ້ວ ມາແລ້ວ ໄດ້ຫຼາຍບໍ່? ຫຼາຍກວ່າມື້ວານນີ້. ສະຫຼອນໄປນະ ສະຫຼອນໃນໃສອີ່ເຖົ້າ ສະຫຼອນ ຄົນ. ສະບາຍດີພີ່ນ້ອງ. ນີ້ຂອງນາງສະຫຼອນ. ແກງໃສ່ນ້ຳຫຼາຍໆ. ປາຊື່ແດງໄດ້ແມ່. ປາບານ. ອັນທີ່ໄປນະກໍຄືບໍ່ໄດ້ກິນນະ ບໍ່ປານໃດດອກພີ່ນ້ອງ ມື້ວານນີ້ແກງແຕ່ທ່ຽງຢັນຄ່ຳ. ຄືອີ່ແມ່ນະເວົ້າ ມັນດອກເນາະ ເວົ້າຄືສະພາບ ເຂົາໄດ້ຊອກກະຕ່າ ມີແຕ່ຈູບ ໆ. ພະຊິມາໂທດຜູ້ຢູ່ບ້ານ ໄປຫາຍ່າງຈົນເມື່ອຍ. ລ້າງຍາຍ ເພາະວ່າເຫັດເຖົ້າ. ມື້ວານນີ້ຄຸນຍາຍລ້າງຢັນທ່ຽງ ເອົ້າ ເຂົາຫາມາແລ້ວກະ ເຂົາກໍໜີລົງດຳນາເບິດ ລາວລ້າງຜູ້ດຽວວ່າຊັ້ນ. ລ້າງກໍບໍ່ແລ້ວ ໄປກິນເຂົ້າ ກິນເຂົ້າມາລ້າງຕໍ່ອີກ. ບໍ່ໄດ້ມີຄົນຕິຍາຍ? ຜັກติ้ວກໍເກັບມາພ້ອມ. ແມວເຮົານະສະອາດ ກະແທ້ເຮົາປາດຢູ່ຄາໝ່ອງເອົາ ປາດແລ້ວວ່າໄດ້ຢູ່ຫ້າດອກ. ແທ້ຈິງມື້ຄືນກໍຝົນຕົກໜ້ອຍໆເດ້. ອັນນີ້ຂອງສາວຫຼອຍນະจ๊ະ ນີ້. ຍັງບໍ່ມາແຕ່ນາງແຊງນາງວັນດອກ. ເຂົາສາວແຊງເຂົາສາວວັນເຂົາເລາະໄປເລື້ອຍໆ ພຸ້ນເຂົາມາກໍ 9 ໂມງ ເຂົາມາເບິດຫາສວຍກໍພໍໄດ້. ໄປເລີຍ ງານໝ່ອງດຽວກັນ ກົ້ນເນົາບົວນະ. ອັນນີ້ຈະເປັນເຫັດຜຶ້ງຂະມິ້ນນະຈ໊ະ ນ້ອຍມາເລີຍ ແຕ່ວ່າມັນ ຖ້າເຮົາຈັບແລ້ວມັນຊິຊ້ຳເນາະ ປົກກະຕິມັນຊິສີເຫຼືອງງາມ. ຈີ່ເດ້ແມ່. ນີ້ ຈີ່ເຫັດບານ ເຫັດຜຶ້ງຂະມິ້ນ ດອກບານຈີ່ບໍ່? ບໍ່ໄດ້ແກງເດ້ ມີແຕ່ຊິໜຶ້ງອັນເດີ ຈະໜຶ້ງ ຍັງໜຶ້ງໄວ້ໂລດນະ. ເອົາເຫັດອັນນີ້ກໍອອກ ເຫັດສະມະປີ ເຫັດນາແລນາອ່ອນ. ລຸນໄດ້ເຫັດເຜິ້ງຫຼາຍເນາະ. ເອົາ ມັນຊິບໍ່ໝຸ່ນບໍ່ດອກບານ? ມີແຕ່ເຫັດເຜິ້ງ. ມື້ວານຍາຍລຸນໄປໄດ້ບັກຫຼາຍ ເຫັດ ເຫັດເຜິ້ງ ເຫັດເຜິ້ງເຂົ້ານະ ເຫັດເຜິ້ງເຂົ້າ ກໍແຊບເນາະ. ດອກບານມັນນີ້ມັນຊິໝຸ່ນ. ນ້ອຍມັນມີແຕ່ເຫັດລະໂງກເຫຼືອງເນາະ. ເຫັດລະໂງກເຫຼືອງມັນກໍອອກເປັນໝູ່ເດ້. ເປັນໝູ່ເດ້. ເອີ ຕຸເຖົ້າ ຝົນມາອີກແລ້ວຍາຍ ຝົນປ່ອຍໆມາແລ້ວ. ສະອອນເຫັດອັນນີ້ພີ່ນ້ອງຈ້າ ນີ້. ແຊບອີກ ລາກນະ ເຂົາແຊ່ນ້ຳລາກມັນອອກເດ້. ແຕ່ວ່າຄັນມັນບ່ອນມັນງາມ ມັນກໍດອກໃຫຍ່ຄືກັນ. ເຫັດເຜິ້ງເຫຼືອງນີ້ແໝ ເຫັດລະໂງກເຫຼືອງ. ບານ ບານນະ ມັນດອກ ມັນມົນ ສ່ວນໃຫຍ່ເຂົາບໍ່ຢາກເອົາ ໃຫ້ມັນອອກຫຼາຍ. ເຫັດໄຂ່ກໍໃບຫວານ ບໍ່ໄດ້ເຫັນເລີຍເດ້ ວອນຈັກຊິໃສ່ ຢ່າມັນເນົ່າ. ອຳມາລາກິນຍາຍ. ເຫັດດອກນ້ອຍເນາະ. ເຫັດລະໂງກກໍຂາວ ກໍຄັນມັນດອກໃຫຍ່ ຄັນມັນງາມແບບດອກໃຫຍ່. ຕະໄຄຄືຊິໄປຫາເຫັດ ເຫັດລະເບີດ. ເບິ່ງໃນໄຂ່ມັນພີ່ນ້ອງ ມັນບໍ່ທັນໄດ້ອອກຈາກດອກ. ໜ່ວຍໃຫຍ່ ບໍ່ທັນໄດ້ດອກຕູມເດ້ນີ້. ຕື່ນມາແລ້ວພາກັນໄປຫາເຫັດ ກ່ອນຊິມາດຳນາ. ນີ້ ດອກເບີເລີ. ຄຸນຍາຍເບື່ອແກງຫຼືຍັງຄຸນຍາຍ? ຈີ່ກິນແລ້ວ. ຄຸນຍາຍລາວຊິໜຶ້ງ ໜຶ້ງໄວ້ ຈີ່ເອົາ ເອົາມີໄປກິນເນາະ. ແກງກໍບໍ່ມີຜູ້ຢາກແລ້ວ ເພາະວ່າແກງກິນສອງມື້. ລ້າງຢູ່ສີ່ນ້ຳພີ່ນ້ອງ. ລ້າງແລ້ວກໍມາແຊ່ນ້ຳເກືອລ້າງ ນ້ຳເປົ່າລ້າງ. ໄປຫາເຫັດກໍໄດ້ແຕ່ຜູ້ໄດ້ ຜູ້ບໍ່ໄດ້ກໍຄືບໍ່ໄດ້ເດ້. ບາງຄົນກໍໄດ້ສອງດອກສາມດອກ ບາງຄົນກໍໄດ້ເຕັມກະຕ່າ. ໝານໃຜໝານມັນ. ອັນນີ້ກໍຖືວ່າໄດ້ພໍແກງຢູ່ ໄດ້ຫຼາຍເດ້ນີ້. ບໍ່ແມ່ນໄດ້ 2 ໂລພຸ້ນບໍ? ເຂົາຫາເບິດ ອັນນີ້ໄດ້ ຄຸນຍາຍທາງກໍມາແຕ່ວັດ. ແຕ່ວ່າມັນອອກຫຼາຍມື້ແລ້ວ ອອກສາມມື້ ສີ່ມື້ແລ້ວ. ເຂົາສະຫວັນແລ້ວກໍໄປຫາຊຸມື້. ຄຸນຍາຍຈະໜຶ້ງນະຈ໊ະ. ເຫັດກໍພໍປານນັ້ນແຫຼະ ພໍກິນບ່ອຍແດ່ ແລ້ວກະບໍ່ຢາກ. ສະຫຼຸບແລ້ວກໍຊ່ວງນີ້ກໍຊິເປັນເຫັດລະໂງກເນາະ. ດຽວກໍເຫັດປວກ ເຫັດສຳມະປີ. ເຊື່ອບໍ່ວ່ານີ້ ຄັນໄປຫາອີກມື້ອື່ນນີ້ ມັນກໍບານອີກ. ແຕ່ມັນເລີ່ມຢາກຫ່ວຍແລ້ວ ມັນອອກບໍ່ກີ່ມື້ເອງເດ້ເຫັດ. ອອກສາມສີ່ມື້ເຮັດລະໂງກແລ້ວເນາະ. ອອກບໍ່ກີ່ມື້ມັນກໍເບິດແລ້ວ ມັນເປັນຊ່ວງຂອງມັນ. ແຕ່ວ່າລ້າງຄືວ່າ ແຍກລ້າງ ຕ້ອງແຍກລ້າງເດີ ມັນມົນ. ລ້າງຕ່າງຫາກ ລ້າງຕ່າງຫາກມັນເຂົ້າແລ້ວ. ຍາຍລຸນນະບໍ່ໄດ້ໄປຫາເຫັດມື້ນີ້ ມີແຕ່ສາວແສງກັບສາວວັນ. ເພິ່ນພາຄຸນຍາຍໄປວັດ ວັນນີ້ວັນພະ. ນີ້ໄປຫາໝ່ອງຫານະ ເສຍດາຍ ມີຄົນວອນໄປຫາປາຕີເດັກ ກໍບໍ່ພໍແກງ ລຸ່ມກົ້ນວັດລົງໄປນັ້ນເດ້. ຈັກໃຜຊິຫາທົ່ວ ໃຜໄປກໍໄດ້ ເຮີເຫັດນະ ໄປຊ່ວຍກໍໄດ້. ດອນນະໂງ່ໄປ ດອນນະກໍໂງ່ມາຂ້າງ ຄົນລະຂ້າງໂຊກເທົ່ານີ້. ນັກກະຕານພໍແຮງ ແລ້ວກູໄປນະບໍ່ໄດ້ພໍແກງໃນສາມສີ່ດອກ ວ່າຊິໃຫ້ມາໃຫ້ແມ່ຊີອ່ອນແກງ ຊູຈະພໍກິນຮອດບໍ່ພໍແກງ ກໍເລີຍຖືມາ ກໍເລີຍຖືມາ. ບາດເດັກນ້ອຍສອງຄົນນະ ຜູ້ຊາຍເດັກນ້ອຍນັ້ນ ຍ່າງກັບຂຶ້ນມາຫາທາງເທິງເດ້ ກົ້ນໜອງທາງເທິງນະ. ຜາດເຄິ່ງກະຄຸ ເຂົາມາເອົາໃສ່ນະ. ໄປວານກໍເຫັນຢູ່ ມັນອອກແຖວຫີນນ້ຳໜໍ່ນະ ຂ້າງບ່ອນເພິ່ນທາງຫັ້ນເດ້ເຮີ້ຍ. ສ່ວນໃຫຍ່ເຫັດລະໂງກນະ ມັນອອກແຖວໂນນຫີນ. ຍ່າງລົງໄປນະ ບັດໂງ່ມາພີ້ຈັ່ງເຫັນຕະໂກນແທ້ໆ ໂພໂວຢູ່ ເຫັດນະ. ມື້ວານຄືກັນ ຈົນຢຽບ ບັກໂງ່ກັບມາ ຢຽບຈະມາແຕກ. ເອົາເກັບບ່ອນເກົ່າຍ້ອນໄປ ຍັງສະຫຼອນຢູ່. ກໍເບິ່ງແດ່ ມັນກໍຍັງບານ. ມັນບໍ່ໄດ້ເຫັນມັນແມ່ເອີຍ ຈັ່ງມັນລັກລີ້ ມາແລ້ວໄປເຂົາແລ້ວ ເພິ່ນວ່າສະຫຼອນຢູ່ແທ້ກໍໄປຢູ່. ເຫັນບໍ່ ເພິ່ນໄປເອົາບ່ອນອີຫວັນນະ ໄປວາງເບັດບ່ອນອີຫວັນ. ໝ່ອງເກົ່າແລ້ວແມ່ເອີຍ ເລາະໝ່ອງເກົ່າມັນກໍພໍໄດ້ແກະ. ໃຊ້ຈຸກໂຫຼກໝາກຫີນນັ້ນມັນກໍອອກ. ລືມ ຍາຍມາມື້ເຊົ້ານີ້ຍັງສູ່ ອີຫວັນໂທມາຫາອີຫວັນ. ຍາຍມາ ຂີ່ລົດໄຟຟ້າໄປກ່ອນແລ້ວ ອີຫວັນວ່າ ເຮົາກໍມັນຊອດກັບອີແສງເຮີ້ຍ ເບິ່ງຂີ່ລົດໄຟຟ້າໄປກ່ອນເຂົາ. ເພິ່ນກໍຢາກໄປພວກເພິ່ນ. ສະຫຼຸບແລ້ວໄປບໍ່? ໄປແຕ່ວ່າເຮີ້ຍ ອີຫວັນບອກວ່າຂີ່ລົດໄຟຟ້າໄປກ່ອນ ລົດປ້າໄປຈອດຢູ່ວັດພຸ້ນ. ຢາກໄປນຳເຂົາສອງມື້ ມື້ວານກໍຕື່ນບໍ່ທັນເຂົາໄປປາ ຍາຍມາ. ເອົາ ບໍ່ບອກເຂົາວານ ບໍ່ບອກວ່າເພິ່ນຊິໄປເຮີ້ຍ. ມື້ນີ້ເພິ່ນກະ ເຊົ້າກໍໄປດຳນາ ຢາກໄປນຳເຂົາ ເຂົາບໍ່ເອົາຊ້ອນລົດໄປນຳ ເພິ່ນກໍເລີຍຂີ່ລົດໄຟຟ້າໄປນຳຫຼັງບໍ່? ເອົາ ໃຜກໍພໍໝູ່ແຫຼະເນາະ ມັນບໍ່ຂີ້ເຮີ້ຍ. ມີບໍ່ໃຄບອກໃຄລີບອກບໍ່ເຫັນ. ຢາກໄປນຳເພິ່ນເມືອໜ້ອຍ ອາຊາມບໍ່ ວ່າຊັ້ນ ອາຊາມບໍ່ໄດ້ເດ້. ໂອ້ຍ ໄປກັບຜົວ ຄັນເປັນຫຍັງໄປແຕ່ເຊົ້າແລ້ວກໍມາເຮີ້ຍເອີຍ ຊິທັນໄດ້ເຮັດຫຍັງເນາະ. ເນາະ. ເອີ ຕື່ນແລ້ວກໍພາກັນໄປ. ມື້ນີ້ ໜ້າກໍບໍ່ໄດ້ດັບ. ເຮັດລະໂງກບານນີ້ກໍບໍ່ໄດ້ໜ້ອຍໆເດ້. ບໍ່ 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 ເຮີ້ຍ ໄປ ເວົ້າພື້ນໄປ ໄປໃນໃສກໍໄດ້ຢູ່ນາ ໃຫ້ມັນບໍ່ເຫັນ ຄືກັນກັບເອງໄປຄູ່ມື້ຫັ້ນແຫຼະ ໂຕໄປກໍຍັງລັດຄາບຢູ່. ດຽວຖ້າເບິ່ງຂອງສາວແສງສາວວັນພີ່ນ້ອງ. ກົ້ນໜອງຜາຍດອກບານດອກຮ້ອນຍົມທຸກເວົ້າດອກຍັງນີ້. ເອົາມາມັນກໍເປື່ອຍ ເຫັນບໍ່ເອງເອົາວ່າ. ບໍ່ເອົາ ຂະໜາດໂທຫາໄປຍັງບານດອກຮ້ອນ. ຄັນຂ້ອຍຫ້ອງນັ້ນມັນອອກເປັນໝູ່. ສ່ວນໃຫຍ່ມັນອອກແຖວອັນຂ້າງຫ້ອງ. ເອີ ຄັນຊັ້ນໂນ່ນນະ ດອກດຽວສອງດອກ ມື້ເຮັດກະໂຫຼກໝາກຫີນ ແລ້ວກໍໄປມື້ໃດກໍເຫັນ ພໍໄດ້ເກັບເດ້ເຮີ້ຍ. ໂອ້ຍ ໃນຂ້າງນະ ບັນຍາກາດມືດຝົນ. ທີ່ແທ້ມື້ໃດກໍຂຶ້ນມາບໍ່ໄດ້ເຫັນ ໄປບ້ານໃນບ້ານຮຸ່ງຢູ່ເຮີ້ຍ ເກັດລະໂງກເຫຼືອງນະ ໂອ້ ຕາກະທີ່ແທ້ມື່ນຢູ່ແລ້ວມັນບໍ່ເຫັນ. ມື້ນີ້ກໍມືດຝົນພີ່ນ້ອງ ບາງຄັ້ງກໍຝົນປ່ອຍໆ ແຕ່ວ່າບໍ່ແຮງ. ຕອນນີ້ທົ່ງນາຂຽວໝົດແລ້ວ ເຂົ້າລຸງເລີນຜູ້ດຳກ່ອນ ຂຽວແລ້ວແປັບດຽວ. ນ້ຳໃນສະຄອງປາສາວວັນນີ້ກໍນ້ຳເຕັມຈໍລໍຢູ່. ປາກໍຊິໃຫຍ່ເດ້ ເພິ່ນຢ້ານນ້ຳຖ້ວມ ຢ້ານປາອອກ ເພິ່ນໃສ່ຝາແຍງຂັງໄວ້ເນາະ ຢ້ານປາເຂັງບືນ ເພິ່ນລ້ຽງປາເຂັງໃຫຍ່ ນ້ຳຊິຖ້ວມຮອດເຂົ້າ. ເບິ່ງໃນປາ ວ່າແຕ່ໄດ້ຍິນສຽງຄົນກໍຄືມັນຫວູດຫວີດຫວູດຫວີດມາໂລດ ມັນເຄີຍໄດ້ກິນນະ. ເພິ່ນລ້ຽງປາຫຼາຍ ລ້ຽງຂາຍ. ນາດຳລຸງເລີນ. ວັນນີ້ໄມ່ແດດ ມື້ວານນີ້ກໍພໍລອບບ່າຍລອບຄ່ຳແດດພີ່ນ້ອງ ແດດອອກ. ຕື່ນເຊົ້າມາກະລົງໄປດຳນາຄືເກົ່າ ແຕ່ລະຄູ່ແຕ່ລະຄົນ. ອັນນັ້ນຈະເປັນເຈ້ແລ້ ນາງກໍເລີຍເຄິ່ງແລ້ວ ນາງກໍໃກ້ຊິແລ້ວແລ້ວ ປະມານບໍ່ເກີນ 3-4 ມື້ ນາງກໍຄືຊິແລ້ວ. ແມ່ນ້ອງເໝີຍນະມາແຕ່ຫາເຫັດ ແລ້ວກະເຮັດກັບເຂົ້າລົງໄປສົ່ງຄົນງານ ໄປຫາເຫັດກັບຟ້າວໄປແຕ່ເດິກພຸ້ນ. ອັນນັ້ນຈະເປັນທີມເຈ້ແລ້. ທີມເບົາໝີກະດຳພຸ້ນແຫຼະພີ່ນ້ອງ ເບິ່ງແດ່ ຈາກແຖວເຫຼືອງໆນີ້ດຳຂຶ້ນພຸ້ນ ໂຄ້ງລົງພຸ້ນ. ມື້ນີ້ກະດຳລົງນີ້ ຍັງອີກປະມານບໍ່ເກີນ 2 ມື້ຄືຊິແລ້ວ. ມື້ນີ້ກະຊິສຸດແຖວນີ້ ມື້ອື່ນກະຂຶ້ນມາຕໍ່ເຈ້ແລ້ ແລ້ວກະໄປເກັບຝັ່ງນັ້ນເນາະ ແລ້ວກະຕາກ້າກະຄືຊິແລ້ວ. ຄັນແມ່ນບໍ່ຊ້ານຳຄົນຖອນກ້າຄືຊິແລ້ວແລ້ວ ເພາະວ່າຖອນກ້າບໍ່ໄດ້ ກ້າຫຍາບກ້າຫຍ້າ ແລ້ວກະບາດທີນີ້ຄົນດຳນາກໍຕ້ອງໄດ້ໄປຊ່ອຍຫຼົກກ້າບາດນີ້ ສາມສີ່ຄົນ ມັນກໍເລີຍເສຍເວລາແດ່. ກໍເລີຍບໍ່ແລ້ວ ພຸ້ນ ດຳຢູ່ພຸ້ນ. ຕື່ນເຊົ້າມາເຂົາເຈົ້າລົງໂລດ. ຄົນລົກກ້າກະລົງລົກກ້າແຕ່ເຊົ້າ ແຕ່ພໍສາຍໆມາກະແມ່ນ້ອງເໝີຍຂຶ້ນໄປລົກກ້າຊ່ອຍສາວລອຍ. ນັ້ນແຫຼະພີ່ນ້ອງจ๋າ ມາຮອດນີ້ກໍຊິຂໍເກັບພາບບັນຍາກາດໄວ້ພຽງເທົ່ານີ້. ຂອບຄຸນທຸກກຳລັງໃຈ. ມື້ນີ້ກໍເປັນອີກມື້ໜຶ່ງພີ່ນ້ອງ ທີ່ຍັງຢູ່ກັບທົ່ງນາ ຈົນກວ່າຊິແລ້ວພຸ້ນລະ. ໄປແລ້ວ ສະບາຍດີ. ທົ່ງນາເປັນສີຂຽວໝົດແລ້ວ.